ዛላ ዲብ ህሌኩም ሰላማትና ቃድረት ከቦቶ ሓይሳም ወሓይሳት መታቅበላትና ምን እሊ እንደ እትሌና እግል ዮም ለዳለ አክባር እግል ንቀድም እግልኩም ቱ። ከዲብ በዕበያ ርእሱ እግል ንሕለፍ። ወፍድ ኤረትርያ ዲብ እጅትማዕ መፈወድየት ሕቁቅ ወድ አዳም ወሽዑብ አፍሪቃ ከሊመት አስመዐ። መፈወድ ዓዳት ወርያደት ዲብ እግሪ መኸል አሳር ታርፍ ገዲም እግል ልርኤ ዝያረት ወዳ። እት ኩልየት ዕሉም እጅትማዒ ዐዲ ቀይሕ መደት ስስ ወሬሕ ለአተላላ መህረጃን ተማ። እስራኤል ዲብ ቃዛ ትወድዮ ለህሌት ማንዕ ራድኢት መደረቱ ዘይድ ክም ህሌት ሸርሐ። ሩስያ ወህንድ ዲብ ጠወሮት ዕላቃት ለአረከዘ ናይ ውዘራእ ካርጅየት ህድግ ወደያ። ወአሜሪካ ዲብ እድንያይ ፈዳእ ወድዩ ምና ጸንሐት ናይ ሕበር መሃም ክምሰል ፈግር አትአመረት። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ። መስኡል ሽኡን ተንፊዝየት ሰፋረት ኤረትርያ ዲብ ኢትዮጵያ ወሳብት ወፍድ ዲብ እትሓድ አፍሪቃ ወመፈወድየት እቅትሳድ አፍሪቅያ አሰይድ ቢንያም በርሄ ለመርሑ ወፍድ ኤረትርያ ምን ዮም 2 እስክ 22 ማዩ ዲብ ባንጁል ጋምብያ ዲብ ገብእ ለሀላ 83ይ እጅትማዕ ርቱብ መፈወድየት ሕቁቅ ወድ አዳም ወሽዑብ አፍሪቅያ ከሊመት አስመዐ። ዲበ ማለ 3 ማዩ ለአቀደመያ ከሊመት፣ አሰይድ ቢንያም እድንያይ ንዛም ዲብ ወራት ተዕዲል ሻፍገት ንዛም ቅዋት ዐሚም ህዬ ዲብ መርሐለት መዐደይት ዲብ ሀለ ዲቡ ወክድ፣ ሽከረት አፍካር ናይላ ለሐውን ለሀላ ንዛም ግረ እላ ክምሰል ኦሮት ሕርያን ለአትገብእ ዲቡ ወክድ ክምሰል አክተመ እንደ ሐበረ፣ ዮም አፍሪቅያ አጄንዳት ሕቁቅ አዳማ እብ መጆብ አውለውያታ ለአትመልክ ዲባ ወትራቅብ እቱ ወክድ ክምሰልቱ፣ ድዋላ ቃረት ህዬ ዲብ ሕፍዘት ሕቁቅ ወድ አዳም ወሽዑብ ዝያድ መሻርከት ክምሰል ገብአ ለለአክደ ዲብ ወክድ በክት ራክባት ክም ህለያ ሸርሐ። ሕቁቅ ወድ አዳም ዲብ ሐልፈያ ሰኖታት ክምሰል ህግያ ቀብብ እግል አፍሪቅያ እንደ ገብአ ከድም ክምሰል ጸንሐ ለሸርሐ ወፍድ ኤረትርያ፣ ሕኩመት አሜሪካ ዲብ ቀድየት ተምዊል መጻገት ሕቁቅ ወድ አዳም ላልትበህለው ምን ሕኩመት በረ ላተን ተናዚም ለፈድሐት አማን አግዳ ወራት ለተናዚም ወመአሰሳት ብዕድ አጄንዳት ሲያሰት ለመውላህን ወነሺር ደዓያት ለወድያሁ ለወዴሕ ክምሰልቱ አፍሀማ። ወፍድ ኤረትርያ ዲብ ደንጎበ ድወል አፍሪቅያ መስኡለት ሕፍዘት ወደማነት ሕቁቅ ወድ አዳም ወሽዑብ እግል ልርፍዓ አውለውየት ደረጃት ሕቁቅ ወድ አዳም ህዬ አውለውያት ለዐበ ክፋል ሽዑብ አፍሪቃ ለለርኤ እግል ልግባእ ክምሰል ወጅብ ሸርሐ። መፈወድ ዓዳት ወርያደት ሰፊር ዘመደ ተክለ ዲብ እግሪ መኸል መዓል አርሓ ዲባ ትትበህል አካን ለአትረከበ አሳር ታርፍ ገዲም እግል ልርኤ ዲብ ዮም 2 ማዩ ዝያረት እንደ ወዳ ምስለ ከስሰን ጅሃት ሀድጋ። እተ ሓክም አቅሊም ግብለት ወብዕዳም መስኡሊን ለሐድረዋ ዝያረት ዲብ ክልኤ ደርበት እብ ሰበት ለገብአ ታያን ወሐፊር ወለትረከበ አሳር ታርፌ ለአትከስስ ሐብሬ እብ ሰብ መቅደረት ተሀየበት። ሰፊር ዘመደ ለገብአ አሳር አካን ለዲበ ልትረከብ ዲበ ድራሰት እግል ትግባእ ዲቡ ወሐብሬ ታመት እግል ትትረከብ ክምሰል ለአትሐዘ እንደ ሐበረ፣ በርናምጃት ዐማር ዲበ ልትሰርገል ዲብ ወክድ ለልትረከብ አሳር መንገፎሁ እግል ትትአከድ ኩሉ መዋጥን እግል ልሻርክ አትፋቀደ። መስኡል ፈሬዕ ብሑስ ውርስ አሳር ገዲም ዶክተር ጸጋይ መዲን ምስል ስካን ዲበ ወደዩ ህድግ፣ ዲበ ለሓለፈያ ልእከት ዲበ ባካት ርኩብ ለሀላ ዓጭሞታት ወድ አዳም ወአግቡይ ቀብሩ ፍንቱይ ክምሰልቱ እንደ ሸርሐ፣ እግል ዝያድ ድራሰት ሳልሳይት ደርበት መንገፎ አሳር እግል ሊደው እግል ልሳደው ዱልያም ክምሰልቶም አከደ። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ጀህቱ፣ እንቡት ለሀላ ሽቁል ዲብ ካቲማ እግል ልብጻሕ ዲብ ልትሰርገል ሽቁል እዳረት ወሸዐብ ሐድ ቅድረቶም ሰዳይት ክምሰል ቀድሞ አፍሀማ። ዲብ አውርሐ ጁን ወዲሰምበር ሰነት 2024 እብ ሰብ መቅደረት እበ ገብአት ወራት መንገፎ አሳር እብ አግቡይ ፍንቱይ ለትቀበረ አሳር ወድ አዳም ወእብ አስራዚ ለአሻቀ ሰርጎ አሻም ወአክልዐት ክምሰል ረከበ ለልዘከር ቱ። እግሪ መኸል ምን መዲነት መንደፈራ ዲብ እንክል ግብለት ምውዳቅ ጸሓይ 70 ኪሎ ሜትር ራይመት ታ። እት ኩልየት ትጃረት ወዕሉም እጅትማዒ ዐዲ ቀይሕ፣ ምህናትና እግል ምጅተማዕና እባ ትብል ስቅራት መደት ስስ ወሬሕ ለአተላለ በርናምጅ 12ይ መህረጃን ደረሰ ዲብ ዮም 3 ማዩ ተማ። እታ መስኡል ተንፊዚ መእሰሳት ተዕሊም ወቁል ወብሑስ ዶክተር ሀይለ ምሕጹን፣ ርኢስ ማሕበር ወጠን ሸባብ ወደረሰ ኤርትርያ ሰይድ ሳልሕ አሕመዲን ለአሐድረወ ዓደት፣ ዕፌ ጅግረ አምር ዓም ወራታት ርያደት ለአከምክም በርናምጅ ቀደማ። መስኡል ማሕበር ወጠን ሸባብ ወደረሰ ኤርትርያ ዲባ ኩልየት ሻብ ኮበል ተክለ ዲባ አስመዐ ከሊመት፣ ለእብ ሸክል ጅግረ ለትቀደመ ናይ ዓዳት፣ ርያደት፣ ዕሉም ጽባጥ ደረሰ ምና እሉ ነስኦ ተዕሊም አካዳሚ፣ ምዩሎም ወቅድረቶም ለፈትሾ ዲቡ ወተጃርብ ለከስቦ እቡ ፍንገ ኩልያት ፈሀም ሕበር እግል ለሀሌ ለአሰደ ክምተ አብሀማ። ዐሚድ ኩልየት ተጃረት ዕሉም እጅትማዒ ዶክተር እስቲፋኖስ ሀይለማርያም እብ ጀህቱ፣ ለመህረጃን ሖል ደረሳ ሸባብና እብ ናይ ርያደት ወዓዳት አርድየት ለለአጣፍሕ ምህም ክፋል ወራት ደሪስ ወአድረሶት ክምሰልቱ ሸርሐ። ርኢስ መሕበር ወጠን ሸባብ ወደረሰ ኤርትርያ ሰይድ ሳልሕ አሕመድዲን ህዬ ለአትቀደመ ጽበጥ በቃዐት ሸባብ እብ ዓመት ናይ አካዳሚ ቅድረቶም ወፈዛዐቶም ህዬ ፍንቲት ለለርአ ክምሰልቱ ሐበራ። እት ደንጎባ ለአትዐወተው ጀዋዝ ተህየበው። እለ ክእነ ዲብ እንቱ ወዚረት ዐድል ፈውዝየ ሃሽም፣ እግል ዝያድ 1500 ደረሳ ወምደርሲን ናይለ ኩልየት ዲባ ወዴቱ ሰሚናር፣ እት ንዛም ቃኑን ኤርትርያ አፍትሓት ቤት አብ ለዐለ አግቡይ ባልሖት ናይ ቀደይ ለአሸርሕ ፋይሕ ዲበ ሐቆ ቀደመት፣ ቀዋኒንና እነ እግል ልምሰል ሰበት ወጅቡ፣ ሸባብ ዲብ እሊ ጋር እሊ ፈዛዐት እግል ልሻርኮ አትፋቀደት። ኩልየት ተጃረት ዕሉም እጅትማዒ ዐዲ ቀይሕ ሴዕ ናይ ዲግሪ ወአርበዕ ናይ ዲፕሎም መጃላት ብዲባ። አንፋር መሕበር ተዓውን ሙናድሊን ክፍፍል ዴሽ 70 ወ16 ለዐለው ዲብ ጋዴን ደቀምሐሬ ወዐዲ ሐውሻ ዲብ በርናምጃት ዐማር ፍሩራም እግል ለህለው አንፋር ቅዋት ድፋዕ እግል ለአትናይቶ ማሌ 3 ማዮ ዲብ ሰለስ መጅሙዐት እንዴ ትካፈለው ዝያረት ወደው። ለአንፋር መሕበር ዲብ ጋዴን ልሸቀል ሀለ ከዛን ሰረደቆ ዲበ ለበጽሐው ዲብ ወክድ ለሸቅል መሬሕ ለሀላ መሀንድስ አማንኤል ተክሌ፣ እሊ ብናሁ ዲብ ወሬሕ አፕሪል ሰነት 2024 ለአንበተ ከዛን ክምሰል ተመ 40 ምትር ቆሪነ ወ40 ምትር ስምጥ ክምሰል ለሀለ እግሉ ወዝያድ 2 ሚልዮን ምትር መካዕብ ማይ ክምሰል ጸብጥ ሸርሐ እግሎም። እምበል እሊ ወራት ብናሁ 85 ምእታይት ለበጽሐት ምነ 19 ብሎክ ወሰለስ ባስከት ማይ ወክልኦት ርስሐት ጥልት ለትጀመዕ ዲቡ ባስካት ለአከምክም መሽሩዕ መድረሰት ቦርዲን ቅያደት ምግብ በጽሐው። ዲብ መዲነት ደቀምሐሬ ልሸቀል ሀላ መትሐፍ ሹሀዳ ሸዐብ እግል ልርአው ዲባ ለገብአት ዝያረት ህዬ፣ ለ665 ምትር ምረበዕ ርሕብ ለቡ መሽሩዕ ዝያድ 1 ኪሎ ምትር ክሬብ፣ 30 ምትር ተምሳል ዕጨይ ዕንቦባታት ወውሕደት ቆምያት ወለዳፍዓ እስትሽሃድ ቃሊ ለሸርሕ ዐላይም ለሸምል ክምሰልቱ ትሸርሐ። እሊ ክእነ ዲብ እንቱ ትትበነ ለህሌት መቅበረት ሹሀዳ ላምዛ ሰሐርቲ ለበጽሐው አንፋር መሕበር ህዬ እብ ጀሀቶም፣ ለዲብ ወሬሕ ጁላይ ሰነት 2023 ለአንበተ ሸቅል ዲብ 3 ሄክታር ርሕብ ለአዳላ 886 ምትር ለሪሙ ከሌብ ክምሰል ከምክም ለሸቅል መሬሕ ለሀላ አሰይድ እዮብ ፍስሐጽዮን ሐበራ። እሊ መሽሩዕ እሊ 30 ምትር ተምሳል እግል መጀራቡ ማይ ለገብእ ክልኤ ባስከት ማይ፣ 4 ምትር ምክዓብ ርሕብ ለቡ መክዘን ሐን አርድ፣ መክተብ ወእግል ዴደባን ለገብእ ቅሮፍ ወ1500 ዕጨት ከምክም። እተ ዲብ ጋዴን ደቀምሐሬ ለገብአት ዓደት፣ ቃእድ ቅያደት ምግብ ብርጋደር ጀነራል ተክለ ክፍላይ ወሓክም አቅሊም ዐንሰበ ሰፊር ዐብደላ ሙሰ ለብዲቦም ሰብ ሰልጠት ወቃደት ዴሽ ሓድራም ዐለው። ዲባ ሰለስ መናሰበት መማቅርሐት ወአንፋር ክፍፍል ዴሽ 70 ወ16 ቅያደት ናይላ ዲባ ሸቅሉ ለህለው ውሕዳት ቅያደት ምግብ ዶር ዴሽ ወሸዐብ ለልሐምድ ከሊማት ለአሰምዖ ዲብ ህለው እብ ሕበር ትለወቀው። ቅስም ስያሐት አቅሊም ዐንሰበ እግል አንፋር መአሰሳት ሃይበት ከደማት ለነዘመዩ ተእሂል ሰለስ ዮም ዲብ ዮም 1 ማዩ ተማ። ለተእሂል ፈሀም ስያሐት ወተጠውሩ፣ ጎማት መአሰሳት፣ አርዛቅ ተእሪክ፣ ደያናት ወርዝቅ ጠቢዐት አምሮት ወሕፍዘት፣ ምልከት ደረጀቱ ለዐቅባ በቃዐት መአሰሳት ወመምተለካት ብቅዕ ለልትሀየብ ከደማት ክምሰልሁመ ዓም ወራታት መአሰሳት ለከምክም ዐለ። ሀደፍ ለተእሂል ሽቁል ሳፊ ወከደማት እግል ልትአከድ፣ መቅደረት ሃይበት ከደማት እግል ትተረድ፣ ፋዘዕ አፍካር እግል ለሀሌ ክምሰልቱ ሙዲር ቅስም ስያሐት አቅሊም ዐንሰበ ሰይድ ሳልም ዐሊ ሸርሐ። እሊ ዲብ መዲነት ከረን ምና ህለያ መአሰሳት ለአትወከለው ለተሀየበ ተእሂል ሐዞቱ እንደ ተአመረት ዲብ ምዴርያት እግል ልሸቄ እቡ ስታት ክምሰል ሀላመ ተሐበረ። ለደርሰው እብ ጀህቶም ለረክበው አምር ዲብ ተጠውር ወራታቶም ዶር ምህም ክምሰል ቡ እንደ አሸረው፣ እብ ደረጀት ደረጀት እግል ልተላሌ ትፋነው። ሓክም አቅሊም ዐንሰበ ሰፊር ዐብደለ ሙሰ ዲበ ቀደመየ ናይ መከለሲ ከሊመት ህዬ፣ እሊ ለመስል ወራታት ዲብላ መጽእ ወክድ ዝያድ እግል ልትከደም እቡ ተሐሰበ። እት ምዴርየት ስነይ መትነዛም ሸባብ እንደ ደቀባ ዶሮም ዲብ በርናምጃት ዐማር እግል ልዕበ ለአመመት ሳምን መትነዛም መሕበር ወጠን ሸባብ ወደረሰ ኤረትርያ፣ ሒላትና መትነዛምና ወርእያትና ዐማር እባ ትብል ስቅራት ምን ዮም 29 አፕሪል እስክ ሄለል ማዩ ገብአት። እተ ሳምን ዲብ እዳራት ደዋዬሕ ዐሊ ግድር፣ ፋንኮ ወአድዕመር ዲብ ለትፈናተ መጃላት ለአሸቁ ሸባብ ወደረሳ፣ እተ ክምሰልሁመ ሙደርሲን ዲብ አደቃብ መትነዛም ለአረከዘ ወራታት ለሸሬሕ በርናምጅ ቀደመ። መስኡል መሕበር ወጠን ሸባብ ወደረሰ ኤረትርያ ምዴርየት ስነይ ሻብ መለስ ገብራይ ዲበ ሓለፈየ ልእከት፣ እሊ ለኢትነዘመ ሻብ ዲብ ናይ ኖሱ ልግባእ ወናይ ሕበር መናበረቱ ወድዋሩ ለልሀሉ እግሉ ዶር አክል እለ ሒለት ለነዘመ ሰበት ኢኮን፣ መትነዛም ሸባብ እግል ልደቀብ አውለውየት እንደ ተሀየበ ልትከደም እቱ ክም ሀላ ወለተአትናይት ፍገሪት ክም ረከበት ምኑ ሸርሐ። ናይ ዶል መስኡል ፈሬዕ መሕበር ወጠን ሸባብ ወደረሰ ኤረትርያ አቅሊም ጋሽ ባርካ አሰይድ ማሪቆስ ግርማጽዮን እብ ጀህቱ፣ ዲብ እሊ ሐዳረት ድወል ወምጅተማዕ እብ መጆብላ ዲብ ሸባብ ለአደቅባሁ ፈሀም ወለአሰብቃሁ አምር ለልትቃየስ ዲቡ ወክድ፣ ሸባብ መትነዛሞም እንደ አደቀበው ምህነት ወአምር እግል ልትዐንደቆ ወፈሀም ስያሰት እግል ልወቅሎ አርድየት አጥፍሖት ምህም ክምሰልቱ እንደ አብርሃ፣ ሸባብ ፈሀሞም ወመትነዛሞም እግል ልወቅሎ ትፋና። ሙዲር ምዴርየት ስነይ አሰይድ ስዩም ገብረየሱስ እብ ጀህቱ፣ እብ ሸባብ ለትቀደመ ወራታት እንደ ሐመደ ለኢሻረከየ እዳራት ደዋይሕ አሰሮም እግል ልትለየ አትፋቀደ። እት ደንጎበ እብ ሸክል ጅግረ ዲበ ገብአ በርናምጅ ለተዐወተው ሸባብ ዲብ ምህሮ ንቃጥ ውቁል ለአሰጀለው ደረሰ ጀዋኢዝ ተሀየበው። ከሓይሳም ወሓይሳት መታቅብላትና አስክ እለ ለታብዐኩም አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ እግል ንምጸኩም ቱ። አክባር ካርጅ። እስራኤል ዲብ ቅጣዕ ቃዛ ለተአቲ ራድኢት እንዴ ከርዐት ዲበ ሐልፈያ አምዔላት ሐድ 60 ጅና እብ አልሀሽ ክምሰል ሞተው ዔማታት አክባር ሸርሐያ። እበ ዛህረት ዝያድ 290,000 ብዕዳም አረይ ዕጾ ጋብአም ክምሰል ህለው ለሐብረ አፍሀመት። እስራኤል ዲብ ቅጣዕ ቃዛ ለተአቴ ራድኢት እንሳንየት ምን መአንባት ለሐልፋ ወሬሕ ማርስ ዳብአታ ክምሰል ህሌት ተቃሪር ለአፍህም። ለምስዳር መሐገዝ አሳሲ ጠለባት መናበረት ስካን ቅጣዕ ቃዛ ዲበ ደህረት ደረጀቱ ካርዮቱ ክምሰል ህሌት መታቅብለት ለሐብሮ። እስራኤል ዲብ መአንበት ሰነት 2025 ምስል ሐረከት ሐማስ ለበጽሐተ እትፋቅየት አብጠሮት ዘበጥ እንደ ኬደት ዲበ ቅጣዕ ዐመልያት ዐስከሪ ትወዴ ክምሰል ህሌት ልትአመር። ለዐድ ምን ግርበት ሰነት 2023 እበ ትወድዩ ለህሌት ዐመልያት ሐድ 11,000 ምክራዮም ለኢትደሌት አንፋር ወለሞተው ሐቆ ተአከደው፣ ብዝሔለ ማይታም ዝያድ 62,000 ክምሰል በጽሐ ልሸራሕ። እስራኤል ዲብ ናይ ሶርያመ ዐመልያት ዐስከሪ ትወዴ ክምሰል ህሌት ተቃሪር ለአፍህም። ሩስያ ወህንድ ዲብ ዮም 3 ማዩ ዲብ ጠወሮት ዕላቃት ለአረከዘ ናይ ውዘራእ ካርጅየት ህድግ ወደያ። ክልኦት ለሰብ ለሰልጠት ዲብ ናይ ተለፎን ዲበ ወደው ህድግ አደቃብ እቅትሳድ አግደ ህዬ አፍይሖት መትባዳል ተጃረት ወክስአት ረአስ ማል ክምሰል ትጋመው ሸርሐ። ክልኤ ለደውለት ዲብ አድመኖት አምን መንጠቀትመ እግል ልሳደያ ክምሰልተን ዲበ ህድግ እኩዳት ህለያ። እሊ ክእነ ዲብ እንቱ ሩስያ ዲብ ፍንጌ ህንድ ወፓክስታን ክሉቅ ለሀላ መትዐካራር ዐስከርየት እግል ልትሀወን ዶራ እግል ትቀድም ክም ቀድር ሕብርት ህሌት። ክልኤ ግዋሬ ላተን ድወል መሻክለን ዐስከሪ እግል ልባልሐ ምስዳር ዲፕሎማስየት እግል ልንስአ ሩስያ ሉኪት ህሌት። እትሊ ወክድ እሊ ፍንጌ ህንድ ወፓክስታን ሐርብ ሐዲስ እግል ኢልቅነጽመ ልትፈረህ ሀላ። አሜሪካ ዲብ እድንያይ ፈዳእ ትወድዩ ምና ለጸንሐት ናይ ሕበር መሃም እግል ትፍገር ክምሰል ተሐበረት። ሰበብላ ምስዳር ናይ ብሕታ ሸሪካት ፈዳእ እግል ትጠውር ክምሰልቱ ለሸርሐት እዳረት ርኢስ ዶናልድ ትራምፕ፣ ወራት ስሒብ እስክ ሰነት 2030 እግል ትትመም ክምሰልቱ ትእምርት ህሌት። አሜሪካ ለእድንያይት መአሰሰት እግል ትጠወር ማል ብዙሕ ተአፈግር ክምሰል ዐለቱ ለልትሐበር። አሜሪካ፣ ሩስያ፣ ጀርመን፣ ፈረንሳ፣ ኢጣልያ፣ ጃፓን፣ ካናዳ ለብዲበን ድወል፣ እት ሰነት 1998 ዲባ ተአሰሰ መርከዝ ፈዳእ ሕበር ሻቅያ ክምሰል ጸንሐያ ልትሀደግ። እድንያይ መርከዝ ፈዳእ ብሑስ ዕሉም እግል ልታይን ለተአሰሰ ክምሰልቱመ ልትአመር። ከገድም ሓይሳም ወሓይሳት መታቅብላትና እግል እለ ሰዓት ዱሉይ ለዐለ አክባር እንዴ ነአተምም አርእስ አክባር እግል ንድገም እግልኩም። ወፍድ ኤረትርያ ዲብ እጅትማዕ መፈወድየት ሕቁቅ ወድ አዳም ወሽዑብ አፍሪቃ ከሊመት አስመዐ። መፈወድ መፈወድየት ዐራት ኤረትርያ ዲብ እግሪ መከል አሳር ታርፈ ገዲም እግል ልርኤ ዝያረት ወዳ። እት ኩልየት ትጃረት ወዕሉም እጅትማዕያት ደቃይሕ መደት ስስ ወሬሕ ለአተላላ መህረጃን ተማ። እስራኤል ዲብ ቅጣዕ ቃዛ ለተአቲ ራድኢት እንዴ ከርዐት ዲብ ሸዐብ መሻክል እንሳኒ ሳድፍ ክም ሀለ ሸርሐ። ሩስያ ወህንድ ዲብ ጠውሮት ዕላቀተን ለረከዘ ናይ ውዘራእ ካርጅየት ህድግ ወደያ። ወአሜሪካ ዲብ እድንያይ ፈዳእ ትወድዩ ለጸንሐት ናይ ሕበር ወራታት ክምሰል ተአባጥሩ አትአመረት። ከሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትለ ታምም ሀለ። አዜ ህዬ ምስለ ተለ በራምጅና ወቅት በኪት ወስዒድ ንተምኔ።